ܡܢܝ ܝܠܗ ܐܘܐ، ܡܐ ܚܒܪܐ ܝܠܗ؟ ܘܐܘܐ؟ ܡܐ ܡܢܕܝ؟ ܡܐ ܡܢܕܝ؟ ܘܐܘܐ ܡܐ ܚܒܪܐ ܝܠܗ؟ ܘܐܘܐ؟ ܡܐ ܡܢܕܝ ܝܠܗ ܫܡܝܢܝ؟ ܘܐܘܐ؟ ܡܘܦܠܚܬܐ ܗܘܐ. ܘܐܟܐ، ܐܟܐ، ܐܟܐ. ܘܐܘܐ؟ ܡܐ ܡܢܕܝ؟ ܘܐܘܐ؟ ܠܐ، ܠܐ ܫܡܝܢܝ، ܠܐ ܫܡܝܢܝ. ܟܠܘܟܘܢ ܡܘܪܘ. ܘܐܘܐ، ܐܘܐ ܡܐ ܡܢܕܝ ܝܠܗ ܐܘܐ؟ ܫܪܓܐ. ܡܐ ܡܢܕܝ؟ ܘܐܘܐ؟ ܒܡܫܚܐ. ܒܡܫܚܐ. ܘܐܘܐ؟ ܚܪܘܦܐ. ܘܐܘܐ؟ ܐܝܕܠܐ. ܚܠܘ، ܗܕܝܐ ܐܡܝܪܐ ܛܠܝ ܗܘ. ܐܢܐ ܠܐ ܒܝܕܥܝܐ ܠܐܟܐ.